ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܐܕܝܘܡ ܒܓܘܘܒܚ ܠܚܕ ܒܘܩܪܐ ܕܒܘܩܪܗ ܒܬܘܝܐ ܡܫܝܚܝܐ ܡܩܕܝ ܠܗ ܦܓܪܗ ܒܬܪ ܕܡܝܬܝ. ܐܚܢܢ ܕܩܘܒܠ ܠܢ ܐܕܝܘܡ ܝܘܡܐ ܡܥܡܘܕܝܬܐ ܘܦܓܪܐ ܘܕܡܐ ܕܡܫܝܚܐ، ܒܬܘܝܐ ܒܬܪ ܕܐܝܐ ܟܠܗ ܫܩܠܚ ܡܩܕܚ ܠܗ. ܡܢ ܩܕܡ ܕܥܒܪܚ ܘܓܘܘܒܚ ܠܕܐܗܐ ܒܘܩܪܐ، ܐܬܚ ܓܫܩܚ ܐܢܐ ܥܕܬ̈ܐ ܡܐܝܟܐ ܝܢܐ ܐܬܝܐ. ܣܒܒ ܗܪ ܕܝܠܗ ܡܐܝܟܐ ܝܢܐ ܐܬܝܐ، ܒܝܕܥܚ ܕܝܢ ܝܢܐ ܝܢ ܠܐ ܝܠܗ ܕܝܢ، ܝܢ ܒܬܘܝܐ ܠܐ ܗܘܝ. ܐܢܐ ܥܕܬ̈ܐ ܝܢܐ ܕܐܢܫ̈ܐ ܚܢܦ̈ܐ، ܝܥܢܝ وثنيين، ܝܥܢܝ atheists. ܡܢܝ؟ ܡܢ ܗܢܕܘܝ̈ܐ ܝܥܒܕܝ ܠܗ، ܗܠ ܕܝ ܡܬܝ ܠܗܘܢ ܓܘ ܢܗܪܐ، ܡܬܝ ܠܗܘܢ ܩܕܡܝܬܐ ܠܩܝܣܐ ܘܡܬܝ ܠܗܘܢ ܓܘ ܚܕ boat، ܘܝܙܠܡܝ ܠܗ ܓܘ ܕܗܘ ܢܗܪܐ ܕܓܢܓ، ܕܝܩܪܐ ܝܠܗ Holy River ܕܗܢܕܘܝ̈ܐ، ܕܓܚܟܝ ܠܓܢܗ ܒܝܗ. ܘܐܘܦ ܙܐ ܟܝܢܝ̈ܐ ܓܘ ܒܘܕܝܐ ܝܥܒܕܝ ܠܗ، ܒܬܠܝ ܡܩܕܝ ܠܗ. ܝܐܡܪܝ ܓܪܓ ܠܐ ܦܐܫ، ܒܬܪ ܕܫܩܠܝ ܠܗ ܩܛܡܐ ܕܝܗ، ܝܐܙܠܝ ܓܘ ܚܕ ܕܫܬܐ ܪܚܩܐ ܡܢ ܐܢܫ̈ܐ، ܝܪܦܝ ܠܗ ܓܘ ܗܘܐ، ܝܐܡܪܝ ܪܘܚܐ ܕܐܗܐ ܐܢܫܐ ܒܬ ܗܘܝܐ ܦܪܚܐ، ܠܐ ܝܕܥܢ ܐܝܟܐ ܒܬ ܗܘܝܐ ܦܪܚܐ، ܗܘ ܦܓܪܐ ܝܠܗ، ܗܘܐ ܠܗ ܠܩܛܡܐ، ܠܐ ܝܕܥܢ ܐܝܟܐ ܒܬ ܗܘܝܐ ܦܪܚܐ. ܪܘܚܐ ܒܕܝܪܐ ܟܣ ܐܠܗܐ ܘܦܓܪܐ ܩܡ ܪܦܐ ܠܗ ܥܠ ܦܬܐ ܕܦܘܚܐ، ܚܫ ܠܗ ܡܢ ܗܘܐ. ܠܐ ܝܕܥܢ ܐܝܟܐ ܒܬ ܐܙܠ. ܐܢܐ ܥܕܬ̈ܐ ܐܚܘܢܘ̈ܬܝ ܝܢܐ ܕܚܢܦ̈ܐ، ܠܐ ܝܢܐ ܕܒܢܝ̈ ܥܕܬܐ ܕܡܕܢܚܐ ܕܐܕܝܘܡ ܝܘܡܐ ܚܙܐ ܠܢ ܗܘܐ ܠܗܘܢ ܓܘܢ. ܡܢ ܕܐܝ ܝܕܥܚ، ܠܝܬ ܠܢ ܗܝܟ ܚܩܘܬܐ ܡܩܕܚ ܦܓܪܐ. ܩܡܘ؟ ܠܐ ܐܬܝܬܘܢ ܐܡܪܝܬܘܢ ܝܗܘܐ ܘܣܝܬ ܕܗܘ ܐܢܫܐ، ܐܘܢ he requested ܦܓܪܐ ܦܐܫ ܡܘܩܕܐ، ܠܐ ܝܠܗ ܒܟܝܦܗ. ܣܒܒ ܦܓܪܐ ܐܡܝܪܗ، ܒܐܡܪܐ ܝܠܗ ܡܪܝ ܦܘܠܘܣ ܦܝܫ ܠܘܟܘܢ ܙܒܝܢܐ ܒܛܝܡܐ، ܠܐ ܡܦܠܚܝܬܘܢ ܦܓܪܘܟܘܢ ܩܐ ܦܘܠܚܢ̈ܐ ܚܪܒܐ. ܦܝܫ ܠܢ ܙܒܝܢܐ ܒܕܡܐ ܕܡܪܢ، ܐܚܢܢ ܕܗܘܐ ܠܢ ܗܝܟܠܐ ܕܐܠܗܐ. ܐܚܢܢ ܦܝܫ ܠܢ ܙܒܝܢܐ ܒܕܡܐ ܕܡܪܢ، ܘܐܟܠ ܠܢ ܘܫܬܝ ܠܢ ܦܓܪܐ ܘܕܡܐ ܘܩܘܒܠ ܠܢ ܪܘܚܐ ܕܐܠܗܐ. ܐܕܝܘܡ ܝܘܡܐ ܕܐܟܝ ܫܩܠܚ ܡܩܕܚ ܠܗ ܐܝܟ ܐܢܫ̈ܐ ܚܢܦ̈ܐ؟ ܩܡܘܕܝ ܝܘܚ ܒܝܠܦܐ ܡܢܕܝܢ̈ܐ ܚܪܒܐ؟ ܐܢܐ ܡܦܪܡܘܝܐ. ܠܐ ܝܠܗ ܒܟܝܦܐ ܕܗܘ ܐܢܫܐ ܐܘܢ ܕܦܩܕ، ܐܘܦ ܐܢ ܦܩܕ ܓܪܓ ܠܐ ܦܝܫܐ ܬܘܡܡܬܐ. ܒܬܪ ܗܕܟ، ܐܝܬ ܗܘܐ ܚܕܟܡܐ ܥܕܬ̈ܐ ܙܐ ܓܘ ܓܪ̈ܓܢܝܐ ܗܢܕܘܝ̈ܐ ܡܨܪ̈ܝܐ ܝܥܒܕܝ ܗܘܘ ܠܗ تحنيط. ܐܢܝ ܕܣܦܩܝ ܗܘܘ ܠܗ ܟܠܗ ܗܕܡ̈ܐ ܕܦܓܪܐ ܕܪܝ ܗܘܘ ܓܘ ܩܝܪ ܟܘܡܬܐ، ܩܕ ܢܛܪܝ ܗܘܘ ܠܗ. ܚܙܐ ܠܢ ܒܒܢ ܝܘܣܦ ܩܡ ܚܢܛܝ ܗܘܘ ܠܗ، ܩܡ ܚܢܛܝ ܠܗ ܐܚܢܢ ܐܡܪܚ ܠܗ. ܘܐܘܦ ܙܐ ܒܒܐ ܝܥܩܘܒ، ܒܒܢ ܝܥܩܘܒ ܩܡ ܚܢܛ ܠܗ ܐܚܟܝ. ܝܕܥܝܬܘܢ ܩܡܘ ܩܡ ܚܢܛܝ ܠܗ ܒܒܢ ܝܘܣܦ؟ ܡܢܕܝ ܩܕܡܝܐ ܦܠܛ ܝܗܘܐ ܘܙܝܪ ܟܣ ܦܪܥܘܢ، ܝܗܘܐ ܗܘ ܓܢܐ ܬܪܝܢܝܬܐ ܓܘ ܡܨܪܝܢ ܕܩܛܥ ܗܘܐ ܩܛܥܬܐ ܕܟܠ ܡܢܕܝ ܝܬܡܡ ܗܘܐ ܒܝܗ. So، ܓܘܓ ܠܗ ܠܥܕܬܐ ܕܝܗ، but ܛܠܒ ܠܗ ܐܝܓܗ ܕܦܠܛܝ ܒܢܝ̈ ܝܣܪܝܠ ܦܠܛܝ ܠܗ ܓܘܫܡܐ ܕܝܗ، ܝܗܘܐ ܢܒܝܬܐ. ܩܡܘ؟ ܩܕ ܛܡܪܝ ܠܗ ܓܘ ܐܪܥܐ ܕܐܒܗ̈ܬܐ، ܓܘ ܒܝܬ ܩܒܘܪܐ ܡܬܝ ܠܗ ܐܚܪܢܐ. ܘܝܗܘܐ ܙܐ ܢܝܫܢܩܐ، ܣܒܒ ܐܢܬ ܡܨܪ̈ܝܐ ܕܥܒܕܝ ܗܘܘ ܠܗ ܕܚܢܛܐ ܕܦܓܪܐ، تحنيط، ܝܗܡܢܝ ܗܘܘ ܒܩܝܡܬܐ ܕܦܓܪ̈ܢܐ. ܝܗܘܐ ܚܕ ܢܝܫܢܩܐ ܕܒܒܢ ܝܘܣܦ ܘܒܒܢ ܝܥܩܘܒ ܕܥܒܝܕܐ ܐܠܗ، ܕܐܝܬ ܩܝܡܬܐ ܒܬܪ ܗܕܟ. ܐܝܬ ܡܪܢ ܒܬ ܐܬܐ ܘܒܬ ܦܠܛ ܠܢ، ܒܬ ܡܩܝܡ ܠܢ. ܡܢ ܗܕܟܐ ܠܐ ܚܙܝ ܓܢܬܢ ܚܪܒܐ ܗܠ ܐܒܕ ܘܗܠ ܡܘܬܐ ܬܪܝܢܐ. ܒܬ ܩܝܡܝ ܗܘܘ ܐܢܐ ܦܓܪ̈ܢܐ ܘܒܬ ܩܝܡܝ ܒܐܬܝܬܐ ܕܡܪܢ. ܩܡ ܦܠܛܝ ܠܗܘܢ ܓܘܫܡܐ ܕܒܒܢ ܝܘܣܦ ܘܒܒܢ ܝܥܩܘܒ، ܩܡ ܢܒܠܝ ܠܗܘܢ ܠܐܪܥܐ ܕܟܢܥܢ، ܬܡܐ ܦܝܫ ܠܗܘܢ ܡܘܬܐ ܓܘ ܩܒܪܐ. ܓܘ ܥܬܝܩܬܐ ܐܚܘܢܘ̈ܬܝ، ܐܢ ܐܬܚ ܓܫܩܚ، ܚܙܝܬܘܢ ܐܝܡܢ ܕܡܢܝܚ ܗܘܐ ܚܕ ܒܪܢܫܐ، ܝܚܠܝ ܗܘܘ ܠܗ، ܝܬܡܙܝ ܗܘܘ ܠܗ، ܝܚܢܛܝ ܗܘܘ ܠܗ، ܐܝܐ ܝܗܘܐ ܥܕܬܐ ܕܝܗܘܕܝ̈ܐ. ܘܚܪܬܐ ܡܬܝ ܗܘܘ ܠܗ ܓܘ ܒܝܬ ܩܒܘܪܐ. ܠܐ ܣܦܪܝ ܗܘܘ، ܐܝܟ ܒܒܢ ܐܒܪܗܡ، ܐܝܓܗ ܕܡܝܬ ܠܗ ܣܪܐ، ܐܡܝܪܗܘܢ ܫܩܘܠܘܢ ܡܝܬܐ ܡܢ ܩܡܝ ܘܛܡܪܘܢ ܠܗ. ܣܒܒ ܐܝܩܪܐ ܕܡܝܬܐ ܝܠܗ ܒܛܡܪܬܐ، ܕܠܐ ܦܐܫ ܗܘܐ. ܐܚܢܢ ܓܘ ܥܕܬܐ ܕܡܕܢܚܐ ܐܚܘܢܘ̈ܬܝ، ܓܘ ܛܟܣܐ ܕܥܢܝܕ̈ܐ، ܠܐ ܒܥܝܢ ܥܒܪܢ ܓܘ ܕܐܗܐ ܛܟܣܐ ܣܒܒ ܕܐܬܐ ܝܘܡܐ ܒܚܝܠܐ ܕܐܠܗܐ ܒܬ ܗܘܝܐ ܠܢ ܦܘܫܩܐ ܥܠ ܕܐܗܐ ܛܟܣܐ. ܡܢܗܪܬܐ ܕܐܟܝ ܐܒܗ̈ܬܐ ܓܫܩܝ ܠܬܓܒܪܬܐ ܕܦܓܪܐ ܡܢ ܒܬܪ ܡܘܬܐ ܕܗܘ ܒܪܢܫܐ ܝܡܬܝ ܠܗ ܐܝܩܪܐ ܣܒܒ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ. ܐܢ ܓܪܡܐ ܕܐܠܝܫܥ ܐܚܘܢܘ̈ܬܝ ܘܦܓܪܐ ܕܝܗ ܡܘܩܡ ܠܗ ܡܝܬܐ. ܟܡܐ ܒܘܫ ܪܒܐ ܐܚܬܘܢ ܩܘܒܠ ܠܘܟܘܢ ܪܘܚܐ ܕܩܘܕܫܐ، ܩܘܒܠ ܠܘܟܘܢ ܪܘܚܐ ܕܩܘܕܫܐ ܘܐܟܠ ܠܘܟܘܢ ܦܓܪܐ ܘܕܡܐ. ܕܐܟܝ ܫܩܠܢ ܡܩܕܢ ܠܗ ܐܗܐ ܦܓܪܐ؟ ܝܫܩܠܝ ܗܘܘ ܠܗ ܓܘ ܥܬܝܩܬܐ، ܝܛܡܪܝ ܗܘܘ ܠܗ، ܝܡܬܝ ܗܘܘ ܠܗ. ܚܙܝܬܘܢ ܒܒܢ ܐܒܪܗܡ ܙܒܢ ܗܘܐ ܠܗ ܩܒܪܐ ܩܐܠܗ ܘܩܐ ܟܠܗ ܩܐ ܣܪܐ ܩܕ ܐܝܓܗ ܕܡܢܝܚܝ ܗܘܘ ܦܝܫܝ ܗܘܘ ܡܘܬܒ̈ܐ ܓܘܗ. ܠܐ ܐܡܝܪܗ ܗܪ ܡܝܬ ܠܝ، ܐܡܝܪܗ ܩܐ ܐܝܣܚܩ ܫܩܠܬ ܠܝ ܡܬܒܬ ܠܝ ܩܝܣܐ ܘܡܩܕܬ ܠܝ ܘܫܒܩܬ ܠܝ ܐܙܠܢ ܡܢ ܗܘܐ ܡܢ ܦܘܚܐ. ܐܝܟ ܕܗܘܐ ܠܗ ܚܕܟܡܐ ܓܢܬ̈ܐ ܠܐܟܐ ܙܐ، ܡܝܬ ܠܗ ܚܕ ܦܪܨܘܦܐ، ܫܩܠ ܠܗܘܢ ܘܩܡ ܡܩܕܝ ܠܗ. ܚܪܬܐ ܩܡ ܝܠܗ ܩܐܠܗ، ܩܡ ܡܬܒܝ ܠܗ ܓܘ ܚܕ ܩܒܐ ܕܟܦ ܝܗܘܐ، ܠܐ ܝܕܥܢ ܡܘ ܝܗܘܐ، season ܝܗܘܐ، ܠܐ ܝܕܥܢ ܡܘܕܝ ܝܗܘܐ، ܩܡ ܝܠܗ ܩܐܠܗ ܗܕܟܐ ܡܢ ܕܐܢܝ ܩܒܐ ܕܦܚܪܐ، ܩܕ ܡܬܒ ܠܗ ܒܪܫ TV ܕܝܗ، ܩܕ ܗܡܫܐ ܗܘܐ ܩܡ ܥܝܢܗ. ܝܢ ܡܬܒ ܠܗ ܒܪܫ TV، ܡܬܒ ܠܗ ܓܘ closet، ܕܐܝ ܕܐܟܝ ܝܢ ܒܟܐܦܐ، ܩܕ ܗܘܐ ܩܡ ܥܝܢܗ، ܠܐ ܦܐܫ ܛܡܪܐ. ܟܐ ܝܠܗ ܐܝܩܪܐ ܕܡܝܬܐ ܠܐܟܐ، ܐܚܢܘܟܘܢ ܡܘܪܘܢ ܝܐ ܐܚܘܢܘ̈ܬܝ. ܠܐ، ܒܪܫ ܕܐܝܢ ܗܡ ܙܐ، ܒܫܩܠܐ ܝܗܘܐ ܦܠܘܝܐ ܝܗܘܐ ܩܐ ܐܢܫ̈ܐ ܡܢ ܕܗܘ ܩܛܡܐ ܕܦܓܪܐ ܕܗܘ ܦܪܨܘܦܐ. ܠܐ ܝܕܥܢ ܩܡܘ ܝܗܘܐ ܦܠܘܝܐ ܡܢ ܩܛܡܐ ܕܗܘ ܦܪܨܘܦܐ، ܝܥܢܝ ܠܐ ܝܢ ܝܕܥܝܐ ܦܠܛܝ ܡܢܗ ܥܓܒܘܝܬ̈ܐ، ܒܣܡ ܡܪ̈ܥܢܐ. ܒܪܫ ܕܗܝ ܚܛܝܬܐ ܕܝܠܗ ܥܒܝܕܐ ܙܐ ܒܫܩܠܐ ܝܢܐ ܦܠܘܝܐ ܡܢ ܩܛܡܐ ܕܝܗ. ܐܢܐ ܡܢܕܝܢ̈ܐ ܐܚܘܢܘ̈ܬܝ ܠܐ ܝܢܐ ܕܝܢ، ܝܢܐ ܕܚܢܦ̈ܐ. ܓܘ ܥܬܝܩܬܐ ܐܒܗ̈ܬܢ ܗܘܝܐ ܝܢܐ ܗܡܫܐ ܡܝܩܪܢܐ ܕܦܓܪܐ، ܣܒܒ ܦܓܪܐ ܝܠܗ ܡܝܘܩܪܐ ܩܡ ܐܠܗܐ. ܘܐܘܢ ܡܪܢ ܚܕ ܡܢ ܣܒܒ̈ܐ ܕܐܬܐ ܠܗ ܩܐ ܦܘܪܩܢܐ ܕܓܢܬ̈ܐ ܦܪܩ ܗܘܐ ܠܢܦܫܐ ܘܠܦܓܪܐ ܘܠܪܘܚܐ ܕܒܪܢܫܐ ܕܦܪܩ ܠܗ. ܠܐ ܝܗܘܐ ܐܬܝܐ ܐܚܟܝ ܕܦܪܩ ܓܢܐ ܕܒܪܢܫܐ. ܣܒܒ ܐܗܐ ܦܓܪܐ ܒܬ ܠܒܫ ܠܐ ܡܬܚܪܘܢܐ، ܝܥܢܝ ܐܘ ܦܓܪܐ ܕܚܪܘ ܩܐܡ ܚܕܐ ܓܗܐ ܐܚܪܬܐ ܐܘ ܦܓܪܐ ܒܠܒܫ ܦܓܪܐ ܚܕܬܐ، ܦܓܪܐ ܚܩܝܪܐ. So ܦܓܪܐ ܡܝܘܩܪܐ ܝܠܗ. ܘܐܚܢܢ ܓܘ ܥܕܬܐ ܕܡܕܢܚܐ ܐܝܬ ܠܗ ܛܟܣܐ ܕܚܠܠܬܐ، ܘܝܕܥܚ ܡܬܒܝ ܗܘܘ ܠܗ ܠܩܪܘܬ ܘܝܢܒܠܝ ܗܘܘ ܠܗ ܩܐ ܛܡܪܬܐ. ܠܐ ܦܐܫ ܫܒܥܐ ܝܘܡܢ̈ܐ ܗܠ ܐܝܓܗ ܕܐܬܐ ܚܠܘܢܐ ܕܐܢܫ̈ܐ ܘܣܒܘܢܐ ܘܠܐ ܝܕܥܢ ܡܢܝ ܐܬܐ ܡܢ ܦܠܢ ܕܘܟܬܐ ܠܐ ܐܝܓܗ ܕܛܡܪܝ ܗܘܘ ܠܗ. ܐܠܐ ܛܡܪܝ ܗܘܘ ܠܗ ܝܘܡܐ ܬܪܝ ܝܘܡܐ ܬܠܬܐ ܐܝܬ ܗܘܐ ܠܗ ܡܘܬܒܐ ܕܝܗ، ܠܐ ܡܝܬܝ ܗܘܘ ܠܗ ܠܥܘܡܪܐ. ܪܒܐ ܓܗ̈ܐ ܝܗܘܐ ܓܘ ܒܝܬܐ ܕܗܘ ܥܢܝܕܐ ܥܒܕܝ ܗܘܘ ܠܗ ܐܢܐ ܡܘܬܒ̈ܐ ܘܒܪܫ ܥܕܢܐ ܕܚܠܠܬܐ ܕܝܢܐ ܚܠܘܠܐ. ܙܐ ܗܕܟܐ ܥܒܕܐ ܗܘܐ ܥܕܬܐ ܕܡܕܢܚܐ. ܐܝܢܐ ܥܕܬܐ ܕܐܟܝ ܓܫܩܐ ܠܐܢܫ̈ܐ ܕܝܢܐ ܡܩܘܕܐ، ܒܬܪ ܕܝܢܐ ܡܩܘܕܐ ܒܥܝ ܥܒܕܝ ܬܫܡܫܬܐ ܒܪܝܫܐ، ܥܕܬܐ ܠܐ ܥܒܕܐ ܬܫܡܫܬܐ ܩܐ ܗܕܟܐ ܦܘܠܚܢ̈ܐ ܕܚܢܦ̈ܐ ܘܕatheist. ܐܢܝ ܦܘܠܚܢ̈ܐ ܠܐ ܝܢܐ ܕܝܢ ܕܘܬܢܝܐ. ܠܐ ܥܒܕܐ ܬܫܡܫܬܐ ܘܠܐ ܒܨܠܝܐ ܒܪܝܫܗ. ܐܝܟ ܕܝ ܡܘܩܕ ܠܗ ܐܙܠ ܡܬܐ ܠܗ ܐܝܓܗ ܕܡܬܐ ܠܗ ܒܪܫ تلفزيون. ܣܒܒ ܐܚܢܢ ܐܝܬܠܢ ܨܠܘܬܐ ܚܬܡܚ ܒܝܗ ܒܬ ܩܒܪܐ ܐܡܪܚ ܗܐ ܩܒܪܐ ܦܝܫܐ ܚܬܡܬܐ ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܬܪܝܢܝܬܐ. ܐܝܓܗ ܐܢܬ ܡܘܕ ܩܒܪܐ ܦܝܫܐ ܚܬܡܬܐ؟ ܐܢ ܐܢܬ ܒܫܩܠܐ ܩܒܐ ܚܕ ܝܘܡܐ ܡܬܬ ܠܗ ܒܪܫ TV، ܚܕ ܝܘܡܐ ܒܬ ܗܘܐ ܓܘ kitchen، ܚܕ ܝܘܡܐ ܓܘ ܐܘܬܓܐ ܕܡܚܐ ܕܝܘܟ، ܚܕ ܝܘܡܐ ܒܢܒܠܬ ܠܗ ܡܢܘܟ picnic. ܠܐ ܝܕܥܢ ܐܗܐ ܩܒܪܐ ܕܐܟܝ ܦܝܫܐ ܚܬܡܬܐ ܘܦܓܪܐ ܕܗܘ ܐܢܫܐ ܕܐܟܝ ܡܢܝܚ ܓܘ ܕܐܬܘܟ. Anyway ܐܚܘܢܘ̈ܬܝ، ܐܗܐ ܦܘܠܚܢܐ ܠܐ ܝܠܗ ܕܝܢ، ܘܐܢ ܐܝܬ ܓܘܢ ܐܝܬܠܗܘܢ ܬܚܡܢܬܐ ܕܥܒܕܝ ܠܗ ܦܘܠܚܢܐ، ܠܐ ܥܒܕܝ ܠܗ، ܣܒܒ ܝܠܗ ܚܠܛܐ ܘܝܠܗ ܚܛܝܬܐ ܘܝܠܗ ܡܚܪܘܬܐ ܠܦܓܪܐ ܘܗܝܟܠܐ ܕܐܠܗܐ. ܓܘ ܥܬܝܩܬܐ ܚܙܐ ܠܢ ܕܐܟܝ ܓܫܩܝ ܗܘܘ ܘܝܕܥ ܠܢ ܐܝ ܥܕܬ ܡܐܝܟܐ ܕܒܐܬܝܐ ܝܠܗ، ܐܬܚ ܠܚܕܬܐ. ܡܪܢ ܐܡܝܪܗ ܨܦܝܝ ܝܠܗ ܕܪܝܓܐ ܗܘܐ ܐܝܟ ܡܪܗ ܘܬܠܡܝܕܐ ܐܝܟ ܪܒܝܗ. ܟܠܢ ܣܙܓܪܚ ܠܕܐܝܐ ܘܝܠܦܚ ܐܗܐ ܓܪܓܐ ܡܢ ܠܒܢ. ܐܚܟܝ ܐܝܓܗ ܕܐܬܚ ܕܥܒܕܚ ܠܗ، ܠܐ ܥܒܕܚ ܠܗ، ܣܒܒ ܓܘܓܚ ܒܬܪ ܡܘܚܐ ܕܓܢܢ. ܐܬܚ ܓܫܩܚ ܠܡܪܢ ܕܐܟܝ ܩܡ ܛܡܪܝ ܠܗ. ܡܪܐ ܐܝܓܗ ܕܡܪܢ ܦܝܫ ܠܗ ܨܠܝܒܐ ܘܡܝܬ ܠܗ ܥܠ ܩܝܣܐ ܙܩܝܦܐ، ܓܘܫܡܐ ܕܝܗ ܩܡ ܫܩܠܝ ܠܗ ܝܘܣܦ ܕܪܡܬܐ ܘܢܝܩܕܝܡܘܣ. ܡܘ ܥܒܕ ܠܗܘܢ ܒܝܗ؟ ܩܡ ܢܒܠܝ ܠܗ ܚܣ ܠܝ، ܩܡ ܡܩܕܝ ܠܗ. ܡܘ ܥܒܕ ܠܗܘܢ ܒܝܗ؟ ܩܡ ܢܒܠܝ ܠܗ، ܩܡ ܪܦܝ ܠܗ ܩܡ ܛܝܪܐ ܚܣ ܠܝ؟ ܠܐ. ܩܡ ܫܩܠܝ ܠܗ، ܩܡ ܚܢܛܝ ܠܗ، ܩܡ ܡܬܝ ܠܗ ܓܘ ܟܬܢܐ ܚܕܬܐ ܚܘܪܐ ܘܬܡܙ، ܘܩܡ ܡܝܩܪܝ ܠܗ ܐܗܐ ܦܓܪܐ ܕܡܪܢ، ܩܡ ܡܬܝ ܠܗ ܓܘ ܒܝܬ ܩܒܘܪܐ ܙܐ ܚܕܬܐ، ܓܘ ܓܢܬܐ ܝܗܘܐ ܙܐ. ܐܗܐ ܝܗܘܐ ܐܝܩܪܐ. ܗܕܟܐ ܝܗܘܐ ܥܕܬ ܕܒܢܝ̈ ܝܗܘܕܝ̈ܐ ܕܥܒܕܝ ܗܘܘ ܠܗ ܓܘ ܥܬܝܩܬܐ. ܡܝܩܪܬܐ ܕܦܓܪܐ ܕܐܢܫܐ ܕܝܠܗ ܫܘܢܝܐ. ܐܚܢܢ ܡܘܬܐ ܠܝܬ ܠܢ ܚܕ ܡܢܕܝ ܫܡܗ ܡܘܬܐ. ܐܝܬ ܠܢ ܐܢܫ̈ܐ ܡܫܘܢܝܐ ܝܢܐ. ܣܒܒ ܚܝܐ ܝܢܐ ܟܣ ܡܪܢ ܗܡܢܚ. ܡܢ ܗܕܟܐ ܡܝܩܪܬܐ ܕܦܓܪܐ ܝܠܗ ܪܒܐ ܐܢܢܩܝܬܐ. ܡܝܩܪܬܐ ܕܝܠܗ ܗܝܟܠܐ ܕܐܠܗܐ. ܐܡܝܪܗ ܡܪܢ، ܐܡܪܐ ܝܠܗ ܡܪܢ ܥܠ ܦܘܡܐ ܕܡܪܝ ܦܘܠܘܣ، ܐܚܢܘܟܘܢ ܝܬܘܢ ܗܝܟܠܐ ܕܐܠܗܐ. ܕܐܟܝ ܫܩܠܢ ܗܝܟܠܐ ܕܐܠܗܐ ܥܒܕܢ ܗܝܟܠܐ ܕܙܢܝܘܬܐ؟ ܗܕܡܐ ܡܦܠܚܢ ܩܐ ܙܢܝܘܬܐ ܘܚܛܝܬܐ. ܐܝܢܐ ܬܚܡܢܘܢ ܒܣ، ܕܐܟܝ ܫܩܠܢ ܗܝܟܠܐ ܕܐܠܗܐ ܘܡܩܕܢܗ ܐܢܐ ܒܬܪ ܕܝܠܗ ܡܝܬܐ ܝܢ ܫܢܘܝܐ؟ ܠܐ ܝܠܗ ܚܡܐ ܐܚܘܢܘ̈ܬܝ، ܝܠܗ ܚܛܝܬܐ. ܐܝܬܠܢ ܚܕ ܡܬܠܐ ܐܡܪ ܡܝܩܪܬܐ ܕܡܝܬܐ ܛܡܪܬܐ. ܘܐܗܐ ܕܝܘܢ ܕܛܡܪܬܐ ܠܐ ܝܠܗ ܕܐܕܝܘܡ. ܡܪܝܐ ܐܠܗܐ ܐܡܝܪܗ ܩܐ ܐܕܡ، ܡܢ ܥܦܪܐ ܝܘܬ ܘܠܥܦܪܐ ܒܬ ܕܥܪܬ. ܐܢ ܐܢܬ ܫܩܠܬ ܠܗ ܦܓܪܐ ܘܡܩܕܬ ܠܗ ܘܐܙܠܬ ܪܦܩܬ ܠܗ ܥܠ ܦܬ ܦܘܚܐ، ܥܒܕ ܠܘܟ ܦܘܩܕܢܐ ܕܐܠܗܐ ܝܢ ܠܐ ܥܒܕ ܠܘܟ ܦܘܩܕܢܐ؟ ܠܐ ܥܒܕ ܠܘܟ ܦܘܩܕܢܐ ܕܐܠܗܐ. ܐܝ ܝܗܘܐ ܦܝܫܐ ܚܘܫܒܢܬܐ ܠܘܟ ܚܛܝܬܐ. ܕܐܝ ܕܐܟܝ؟ ܠܐ ܥܒܕ ܠܘܟ ܦܘܩܕܢܐ ܕܐܠܗܐ. ܐܡܪܐ ܝܠܗ ܓܘ ܣܦܪܐ ܕܩܘܠܐ 12، ܐܡܪܐ ܝܠܗ، ܘܒܬ ܕܥܪ ܥܦܪܐ ܠܐܪܥܐ ܘܒܬ ܕܥܪܐ ܪܘܚܐ ܠܟܣ ܐܠܗܐ. ܐܢܝ ܕܩܡ ܝܗܒܠ ܠܗܘܢ. ܕܐܝ ܝܬܘܢ ܐܚܘܢܘ̈ܬܝ، ܡܢ ܗܕܟܐ ܠܐ ܝܠܗ ܚܡܝܢܐ ܦܘܠܚܢ̈ܐ ܡܢܢ. ܓܘ ܐܝܘܒ 30 ܡܘ ܝܠܗ ܒܐܡܪܐ؟ ܒܐܡܪܐ ܣܒܒ ܒܝܕܥܝܐ ܝܘܢ ܐܢܐ ܠܡܘܬܐ ܒܬ ܡܕܥܪܬ ܠܝ ܠܒܝܬܐ ܕܩܘܠܝ، ܘܟܠ ܚܝܐ ܗܘ ܒܬ ܐܙܠ ܒܕܗܝ ܐܘܪܚܐ، ܒܬ ܛܥܡ ܠܗ ܐܗܐ ܟܣܐ ܕܡܘܬܐ. ܠܐ ܡܕܥܪܬ ܠܝ ܡܬܬ ܠܝ ܓܘ ܩܒܘ ܕܟܦܝ، ܝܢ ܓܘ ܚܕ مزهرية ܕܐܝܬܠܘܟܘܢ ܓܘ ܒܝܬܐ ܕܦܚܪܐ. ܐܚܘܢܘ̈ܬܝ، ܐܢܐ ܡܢܕܝܢ̈ܐ ܠܐ ܝܠܗ ܚܡܝ. ܐܢܐ ܡܢܕܝܢ̈ܐ ܠܐ ܝܢܐ ܕܝܢ. ܒܣ ܣܡܘܪܘܢ ܥܕܬܐ ܕܚܢܦܘܬܐ ܓܘ ܟܪܣܛܝܢܘܬܐ، ܣܒܒ ܐܢܐ ܠܐ ܝܢܐ ܥܕܬܢ. ܘܠܐ ܗܕܟܐ ܝܢܐ ܡܠܘܦܢ ܟܬܒܐ ܩܕܝܫܐ. ܐܢܫܐ ܡܝܬܐ ܝܠܗ، ܦܐܫ ܡܘܝܐ، ܒܨܠܐ ܒܪܝܫܗ، ܒܬܡܙܝ ܠܗ، ܒܚܠܝ ܠܗ، ܕܟܐ ܠܗ، ܘܒܫܒܚܝ ܠܐܠܗܐ. ܠܐ ܝܬܘܢ ܒܫܒܩܐ ܐܘܦ ܬܫܒܘܚܬܐ ܕܡܣܩܝ ܠܗ ܩܐ ܡܪܝܐ ܐܠܗܐ ܥܠ ܗܝܒܝ ܕܩܝܡܬܐ ܕܩܡ ܝܗܒܠ ܠܢ ܕܥܒܕܝ ܠܗ. ܐܢܐ ܐܢܫ̈ܐ ܕܥܒܕܝ ܠܗܘܢ ܐܢܐ ܦܘܠܚܢ̈ܐ ܠܝܬ ܠܗܘܢ ܗܝܟ ܬܫܡܫܬܐ ܓܘ ܥܕܬܐ. ܠܐ ܥܒܕܝ ܠܗܘܢ ܗܝܟ ܬܫܡܫܬܐ. ܓܪܓ ܠܐ ܦܝܫܝ ܥܒܝܕܐ، ܘܐܢ ܕܝܢܐ ܥܒܕܐ ܚܠܛܐ ܝܢܐ. ܓܪܓ ܠܐ ܦܐܫ ܥܒܝܕܐ ܗܝܟ ܬܫܡܫܬܐ. ܩܐ ܗܝܟܠܐ ܕܐܠܗܐ ܒܬܪ ܕܝܢܐ ܡܚܪܘܒܐ ܗܕܟܐ، ܚܘܫ ܠܐ ܝܠܗ ܚܫܚܬܐ ܕܦܝܫܐ ܥܒܕܬܐ ܬܫܡܫܬܐ ܩܐܠܗ. ܡܢ ܗܕܟܐ ܐܚܘܢܘ̈ܬܝ، ܒܚܙܝܐ ܝܘܚ ܗܡܫܐ ܓܘ ܚܕܬܐ ܦܓܪ̈ܢܐ ܟܐ ܫܩܠܝ ܗܘܘ ܠܗܘܢ، ܚܠܝ ܗܘܘ ܠܗܘܢ، ܡܚܝ ܗܘܘ ܠܗܘܢ ܡܫܚܐ، ܥܛܪ̈ܐ ܒܣܝܡ̈ܐ. ܐܝܟ ܒܩܪܝܬܘܢ ܓܘ Act، ܓܘ أعمال الرسل 9:37، ܓܘ ܝܘܚܢܢ 12:19، ܡܪܩܘܣ 16، ܠܘܩܐ 24. ܐܢܝ ܟܠܝܗܝ ܝܠܗ، ܟܐ ܚܪܕܝ ܗܘܘ ܠܗܘܢ ܐܝܕܬܐ ܕܗܘ ܡܝܬܐ، ܦܬܗ، ܒܟܬܢ̈ܐ، ܡܝܩܪܝ ܗܘܘ ܠܗ، ܡܫܒܚܝ ܗܘܘ ܠܐܠܗܐ، ܝܥܒܕܝ ܗܘܘ ܬܥܙܝ ܒܢܝ̈ ܝܣܪܝܠ 30 ܝܘܡܢ̈ܐ ܐܝܬ ܗܘܐ ܥܠ ܚܕܟܡܐ ܢܒܝ̈ܐ ܕܝܥܒܕ ܠܗܘܢ 30 ܝܘܡܢ̈ܐ، ܘܡܠܟܐ ܕܝܥܒܕ ܠܗܘܢ 30 ܝܘܡܢ̈ܐ ܬܥܙܝ. ܘܡܠܟܐ ܕܘܝܕ ܒܚܩܪܐ ܝܠܗ، ܐܢ ܚܙܝܬܘܢ ܓܘ ܥܬܝܩܬܐ ܒܚܩܪܐ ܝܠܗ ܠܛܝܦܐ ܕܒܢܝ̈ ܝܣܪܝܠ ܕܛܘܡܪܗ ܩܐ ܫܐܘܠ ܘܩܡ ܝܩܪܝ ܠܗ ܦܓܪܗ. ܣܒܒ ܦܘܠܚܢܐ ܛܒܐ ܝܠܗ ܩܡ ܐܠܗܐ. ܐܚܘܢܘ̈ܬܝ، ܐܢܐ ܥܕܬܐ ܠܐ ܝܢܐ ܕܝܢ، ܫܒܩܚ ܠܗܘܢ. ܡܢ ܕܐܝܐ ܦܪܡܘܝܐ ܝܘܚ ܠܝܬ ܠܢ ܗܝܟ ܗܩܘܬܐ ܕܡܩܕܚ ܦܓܪܐ. ܡܢ ܕܐܝܐ ܦܪܡܘܝܐ ܝܘܚ ܐܗܐ ܦܓܪܐ ܠܐ ܝܠܗ ܕܝܢ، ܦܝܫܚ ܙܒܝܢܐ ܒܕܡܐ ܕܡܪܢ، ܒܕܡܐ ܕܐܠܗܢ ܝܘܚ ܙܒܝܢܐ. ܒܐܡܪܐ ܓܘ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ ܝܢ Act، ܘܡܢ ܗܫܝܪ ܐܚܢܘܟܘܢ ܕܩܡ ܡܩܝܡ ܠܘܟܘܢ ܪܘܚܐ ܕܩܘܕܫܐ ܥܠ ܥܕܬܐ ܕܐܠܗܐ، ܐܦܣܩܘܦ̈ܐ، ܐܝ ܕܩܢܝܐ ܠܗ ܙܒܝܢܐ ܠܗ ܒܕܡܗ. ܡܪܢ ܘܐܠܗܢ ܒܕܡܗ ܩܡ ܙܒܢ ܐܝ ܥܕܬܐ. ܩܡ ܙܒܢ ܠܗ ܐܗܐ ܦܓܪܐ ܒܕܡܗ. ܐܚܪܢܐ ܠܐ ܝܘܚ ܕܓܢܢ ܕܥܒܕܚ ܡܢܕܝ ܕܒܥܝܚ ܠܗ ܐܚܢܢ. ܐܠܐ ܚܙܚ ܡܘ ܝܠܗ ܪܙܝܬ ܕܡܪܢ، ܡܘ ܡܝܬܚ ܚܩܪܐ ܩܐ ܡܪܢ. At least ܓܘ ܡܘܬܐ ܡܝܬܚ ܚܩܪܐ ܩܐ ܡܪܢ، ܡܪܢ ܚܩܪܢ ܓܘ ܩܝܡܬܐ. ܒܣ ܐܢܐ ܥܕܬܐ ܕܚܢܦܘܬܐ ܘܒܛܝܠܘܬܐ ܕܝܬܘܢ ܒܝܠܦܐ ܡܢ ܛܝܦܐ ܕܝܢܐ ܚܕܪ̈ܘܢܘܟܘܢ. ܗܘܝܡܘܢ ܥܩܠܕܪ̈ܐ ܩܐ ܛܒܬܐ، ܠܐ ܥܩܠܕܪ̈ܐ ܩܐ ܒܝܫܬܐ، ܩܐ ܡܢܕܝܢ̈ܐ ܚܪܒܐ، ܩܐ show off ܐܚܟܝ. ܐܢ ܗܕܟܐ ܡܝܩܪܬ ܠܗ ܒܒܘܟ ܝܠܗ ܝܡܘܟ ܣܒܘܢܘܟ، ܫܒܘܩ ܠܗ ܕܥܪ ܠܕܘܟܬܗ. ܣܒܒ ܐܝܐ ܝܠܗ ܕܘܟܬܐ ܕܟܠ ܚܕ ܒܪܢܫܐ. ܠܐ ܫܩܠܬ ܡܬܬ ܠܗ ܒܪܫ TV ܘܐܢܬ ܡܝܬܬ ܘܚܪܬܐ ܐܝܐ ܩܘܝܐ ܐܝܟܐ ܒܬ ܐܙܠ، ܐܢܐ ܒܣ ܒܥܝܢ ܝܕܥܢ ܩܡ ܒܬ ܗܘܝܐ. ܫܩܠ ܦܪܦܐ ܠܗ ܓܘ ܙܒܠܐ ܡܝܢ ܣܘܐ. ܦܪܩܝ ܡܢܗ ܣܒܒ ܠܐ ܝܕܥܬ ܡܢܝ ܝܠܗ، ܠܐ ܝܕܥܬ ܡܢܝ ܘܡܘ ܒܬ ܥܒܕܝ ܒܝܗ. ܐܚܘܢܘ̈ܬܝ، ܫܒܘܩܘܢ ܟܠ ܡܢܕܝ ܓܪܓ ܒܪܝܙܐ ܘܒܫܦܝܪܘܬܐ. ܘܠܐ ܩܘܡܘܢ ܕܪܩܘܒܠ ܘܦܠܘܚܘܢ ܦܘܠܚܢ̈ܐ ܕܠܐ ܝܢܐ ܕܝܢ. ܐܕܝܘܡ ܝܘܡܐ ܕܥܪܚ ܡܢ ܕܐܢܐ ܦܘܠܚܢ̈ܐ ܘܬܘܒܚ ܘܫܚܠܦܚ ܚܝܠܢ ܩܕ ܡܨܚ ܬܘܒܚ. ܣܒܒ ܠܐ ܡܨܚ ܬܘܒܚ ܐܢ ܚܝܠܢ ܠܐ ܫܚܠܦܚ ܠܗܘܢ ܡܢ ܥܕܬܐ ܘܚܘܒܐ ܕܐܗܐ ܥܠܡܐ ܒܛܝܠܐ. ܘܝܠܦܚ ܡܢ ܡܪܢ ܘܐܠܗܢ، ܗܘ ܕܩܡ ܛܡܪܝ ܠܗ ܢܝܩܕܝܡܘܣ ܘܝܘܣܦ ܕܪܡܬܐ ܘܩܡ ܡܝܩܪܝ ܠܗ ܦܓܪܐ ܕܡܪܢ. ܡܝܩܪܘܢ ܠܕܐܗܐ ܦܓܪܐ ܕܡܪܢ ܕܝܬܘܢ ܐܚܢܘܟܘܢ ܗܝܟܠܐ ܕܝܗ. ܡܝܩܪܘܢ ܠܗ. ܣܒܒ ܗܘ ܡܢܕܝ ܕܥܒܕܝܬܘܢ ܚܕ ܩܐ ܕܗܘ ܐܚܪܢܐ ܩܐ ܡܪܢ ܝܬܘܢ ܒܥܒܕܐ. ܦܐܫ ܝܩܝܪܐ ܫܡܐ ܕܡܪܢ ܓܘ ܟܠ ܡܢܕܝ، ܘܗܘܐ ܒܪܝܟܐ ܘܣܓܝܕܐ ܗܠ ܐܒܕ ܐܒܕܝܢ. ܗܘ ܕܝܗܒܠ ܠܢ ܚܝܠܐ ܕܥܒܕܚ ܟܠ ܡܢܕܝ ܕܝܠܗ ܪܙܝܘܬܗ ܗܕܝܐ ܘܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ.